དེ་ནས་མ་ནས་དག་ས་གུ་རུ་ཡིད་བཞིན་ནོར་བུའི་གུ་རུ་རིན་པོ་ཆེ་དེ་ནས་མ་འོངས་ལུང་བསྟན་ནི་ནང་འདུག་ག་ལེ། དེ་ནས་མ་འོངས་པ་སྙིགས་མ་ལྔ་བདོ་བའི་དུས་ལ། དེ་ནས་ཅིག་དུས་ངན་པ་ཤར་ཟ་ན་དེ་ནས་མི་ཚང་མ་སོག་པོ་སོང་སྟེ་ལེ། དེ་ནས་ང་དང་མི་ཀུན་ནི་སེམས་ངན་ཕྲག་དོག་འཆང་སྟེ་མི་ཀུན་ནི་དེ་ནས་ཅིག་མི་ཚང་མ་བྱ་བ་ངན་པ་ཅོ་མཁན་ནི་བཞག་སྟེ་དེའི་རྣམ་སྨིན་གྱི་འབྲས་བུ་ལ་ནད་ངན་པ་ཡོད། དེ་ནད་ངན་པའོ་དེ་ནས་ང་དང་ཅི་ཞིག་ཅོག་ཨེམ་ཆི་ཌོག་ཊར་སུ་ཅི་ཡང་དེ་ནས་ནད་ངོ་ཟིན་མི་ཐུབ། དེ་ལ་སྨན་བཅོས་ཙམ་མེད་གསུངས་ཏེ་འདུག། དེ་ངས་དཔེ་ཆ་བ་ངས་ནག་ཤ་བརྒྱབ་སྟེ་ངས་ཉེ་ཞ་ཕུལ་ཡིན་ཡ་ལེ། ཡོད་རེ་གོ་ཌིང་མཉམ་པོ་ངས་དཔེ་ཆ་ངས་ནག་ཤ་བརྒྱབ་སྟེ་ཕུལ་ཡིན། ལུང་བསྟན་ནི་མ་འོངས་ལུང་བསྟན་ནི་དེ་ཟུག་གསུངས་ཏེ་འདུག། ཉེ་ཞ་དང་ཐུགས་ཡིད་མ་ཆེས་ན་ཡི་ཕྱག་དཔེ་ཀུན་ནི་ན་གཟིགས་ས་མཛད་དང་། འོ་དེ་ཟུག་འདུག། དེ་སོང་པ་སང་ཉེ་ཞ་ཚང་མས་མ་ནས་ག་དར་མཛད། དེ་ནས་ཡི་ཅེག་ཨབ་ཅེག་པོ་ཅོ་ཅེས་པོ་མ་ནས་ཁག་ཅན་ནས་ནོག། འཕྲོད་བསྟེན་པོ་མ་ནས་ཚང་མས་ཧུ་ཤར་མཛད། དེ་ནས་སེམས་སྐྱིད་པོ་བཞུགས་ས་མཛད། ཚང་མ་ཐུགས་ལྷོད་ལྷོད་མཛད་དེ། དེ་ནས་མ་ཎི་བསགས་མཛད། དེ་ནས་ཆོས་སྒྲུབ་པ་མཛད། ཉམས་ལེན་མཛད། དེ་ནས་ཚང་མ་ཧུ་ཤར་མཛད། ཁམས་བཟང་ང་བཞུགས་ས་མཛད། དེ་ནས་ངས་ཞུ་བ་ཕུལ་ཅེས་ཡིན། ཚང་མ་ཐུགས་རྗེ་ཆེ། བཀའ་དྲིན་ཆེ། དེ་ནས་ང་དང་ཡང་མ་ཤི་ཚེ་རིང་ལོ་ན་ཡང་ཚང་མ་ཡང་ཡང་མཇལ་ལེ་སྨོན་ལམ་ཞུ་ཅེས་ཡིན། ཚང་མ་བཀའ་དྲིན་ཆེ། ཇུ་ལེ།